ལི་ལི་དམ་པདྨ་ཅན་བཞུགས། ནུབ་ཕྱོགས་ལྷ་ཐ་ཨུ་རྒྱན་ལི་ལིང་ཐེ་ན་ཡི་ལི་དམ་པདྨ་ཅན་བཞུགས། ནོ་མོ་ང་ལོ་ཐེ་ལ་མི་ལི་སྐྱོར་ཏེ་བྱིན་རླབས་དང་དངོས་གྲུབ་རིག་ས། ཉི་ཟླ་དབང་མོ་ལོ་ཐེ་ལ་མི་ལི་སྐྱོར་ཏེ་བྱིན་རླབས་དང་དངོས་གྲུབ་རིག་ས། ནོ་ནོ་ཕུན་ཚོགས་རྡོ་རྗེ་ཇུ་ལེ། ཡ་ཇུ་ལེ་ཇུ། ཡ་ཅི་ཆོས་ཏེ་ཚ་སྟབས་བེ་ད། ཚ་སྟབས་སྤིན་ལེ། དོ་ཅི་སྟབས་སིང་ཡ་ཚོན་མ། ཨི་བོ་ཐབ་ཉུང་། Oh wait, no, not ཐབ་ཉུང་། ཉུང་མ། ཉུང་མ། ཨི་བོ་ཉུང་མ་ཐབས་སྤིན་ལེ། ཡ་ཡ་ཡ། ཨ་ཅེ་དཀོན་མཆོག་ཕག་མོ་ཐངས་ལེ། ཨི་བོ་ཐབས་སེ་ཞག་པོ་ཙམ་སོང་། ཞག་གསུམ་སྔན་ལ། ཞག་གསུམ་སྔན་ལ་ཐབས་སྤིན་ལེ། ཐབས་སྤིན་ལེ། ཡ། ཡ་ཡ་ཡ། ཏི་ཀ་ག་ཞར། ཨ་ཀ་ག་ཞར། ཡ། ནང་སྒོག་པ། སྒོག་པ་ཡ་ད། ཐབས་སྤིན་ལེ། ཡང་ཅི་ཅི། ཚོང་ཅིག་ཅིག་ཏི་ཀ། ཚོང་ད། ཚོང་ཐབས་སྤིན་ན། ཚོང་ཙ་པིག་ཙ་པིག་ཨི་ཆུང་སེ། ཡ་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 ཡ། ཡ་ཡ། ཡུ་ར་ཨིན་ནི་མོ། ཡ་ཡ་ཡ་ཡ། རྒྱལ་ལ་དུག་རྒྱལ་ལ་དུག། ཡ་ལེ། ནུབ་ཕྱོགས་ལྷ་ཐ་ཨུ་རྒྱན་ལི་ལིང་ཐེ་ན་ཡི་ལི་དམ་པདྨ་ཅན་བཞུགས། ནུབ་ཕྱོགས་ལྷ་ཐ་ཨུ་རྒྱན་ལི་ལིང་ཐེ་ན་ཡི་ལི་དམ་པདྨ་ཅན་བཞུགས། ནོ་མོ་ང་ལོ་ཐེ་ལ་མི་ལི་སྐྱོར་ཏེ་བྱིན་རླབས་དང་དངོས་གྲུབ་རིག་ས། ཉི་ཟླ་དབང་མོ་ལོ་ཐེ་ལ་མི་ལི་སྐྱོར་ཏེ་བྱིན་རླབས་དང་དངོས་གྲུབ་རིག་ས། མ་ཤི་ལྷ་ཐ་པུ་རུ་ཞུ་ལུགས་པ་བེ་ཧ་ལ་བ་ཤོང་ཙན་རྒྱ་ལལ་པོ། མ་ཤི་ལྷ་ཐ་པུ་རུ་ཞུ་ལུགས་པ་བེ་ཧ་ལ་བ་ཤོང་ཙན་རྒྱ་ལལ་པོ། ནོ་མོ་ང་ལོ་ཐེ་ལ་མི་ལི་སྐྱོར་ཏེ་ལུ་ལུང་སྟན་རི་གང་ས། ཉི་ཟླ་དབང་མོ་ལོ་ཐེ་ལ་མི་ལི་སྐྱོར་ཏེ་ལུ་ལུང་སྟན་རི་གང་ས། ཡས་ཕྱོགས་སི་ཐ་སེལ་ཆང་སེ་ལེར་པོ། ནོ་མོ་ང་ཡི་ཡབ་ཆེན་ཨིན་ན་སང་། ཡས་ཕྱོགས་སི་ཐ་སེལ་ཆང་སེ་ལེར་པོ། ཞ་ལབ་དུ་ང་དབང་ཨིན་ན་སང་། ནོ་མོ་ང་ཡི་ཡབ་ཆེན་པོ་ཨིན་ན་རང་བསམ་སེ། ནོ་མོ་ང་ཡི་ཕྱག་གསུམ་རིག་པུ། ཞ་ལབ་དུ་ང་དབང་པོ་ཨིན་ན་རང་བསམ་སྟེ། ནོ་མོ་དབང་མེད་ཕྱག་གསུམ་རིག་པུ། གཡོན་ཕྱོགས་སི་ཐ་ཡུལ་ཆང་སྔོ་ལོན་པོ། ནོ་མོ་ང་ཡི་ཡུམ་ཆུང་ཨིན་ན་སང་། གཡོན་ཕྱོགས་སི་ཐ་ཡུལ་ཆང་སྔོ་ལོན་པོ། ཟི་ལིང་ཟི་རྒྱལ་མོ་ཡིན་ན་བསམ། ཞིང་ཡོད་ལེ་ཡ། ཀ་ན་ཡོད་ཞིང་པོ། ངའི་ས་ཨ་ནེ་ནང་ང་ནང་ང་ཨ་ནེ། ཡ་ཡ་ཡ། ཞིང་ང་ཚ་ཕིག་ཆེན་མོ་འགྲོ་ཐབས་སྤིན་ལེ། ནང་ང་ཨ་ནེ་ཚ་ཕིག་ཚ་ཕིག་ནས་ཐབས་སྤིན། ཡ་ང་ཏང་ཏེ་ནི་ཞིང་ཀ་ཆེན་ཧེ། ཨོ་ཨོ་ཨོ་ཅ་ལེ། ཡ་ཇུ་ལེ། ཨ་ཅོ་མིང་ང་ཅི་ཟེར་རེད། ཨ་ཅོ་མིང་ང་ཕུན་ཚོགས་རྡོ་རྗེ། ཡ་ཡ་ཉིས་ཀ་ཇུ་ལེ། ཡ་ཇུ་ལེ། ཨི་ཀ་ཅི་ཅོས་ཉེ་རང་ཉིས་ཀས། དེ་རིང་ཚ་ཕིག་ཆུ་ཏང་ང་ལེ། ཞིང་ང་ཆུ་ཏང་ས། ཨི་ཞིང་ང་སོ་མ་པི་ཞིང་ཡིན་ལེ། འགྲོ་ཐབས་སྤིན་ལེ། ཉེ་རང་ཐབས་སྤིན་ན། ཐབས་སྤིན་ལེ། ཞག་ཙམ་སོང་ཨི་བོ་ལ། ཟླ་གཅིག། ཟླ་གཅིག་སོང་ཨ། ཚ་ཕིག་ན་མང་པོ། ཡ་ཞིང་མ་རྒྱལ་ལ་འདུག་ཉེ་རང་། ཨོ་ཇུ་ཇུ་ཇུ་ཚ་ཕིག་ཆེན་མོ་སོང་ལེ། ཡ་ཨོལ་ཨ་བི་ཌོ་ཀ་རི་བ་ལང་ངི་ཕི་ཡ་མ་སྔོན་པོ་འདུག་ལེ། ཨོ་ཡ་ཡ་ཡ། ཏེ་ཞིང་པི་ཀ་ཉེ་རང་ཅི་བཏབ་སྟེ་དག་ས། འདི་ཀ་གྲོ་བཏབ་སྤིན་ལེ། གྲོ་བཏབ་སྤིན་ན་ལེ། སྨོ་སྤིན་ལེ་ཛོ་ནང་མཉམ་པོ། ཛོ་ནང་མཉམ་པོ་ཉེ་རང་ཐོང་ཏང་ཉན་ནེ་ར་ལེ། ཉན་ཆེ་རག་ལེ། ཨོ་ལེ། ཡ་ཉེ་རང་ཅི་ལས་ཅོ་ཏེ་ནེ། ང་ཐོག་སེ་ལས་ཅོ་སྤིན་ལེ། ཐོག་སེ་ལས་ཅོ་སྤིན་ན། ཐོག་སྲུལ་ཏང་ཉན་ནེ་ར། སྨོ་སྤིན་ང་ཐོག་སེ་ལས་ཅོ་སྤིན། ཡ་ཉེ་ཞང་ཉིས་ཀ་ཞིང་པོ་སྨོ་ས། སྨོ་སྤིན་ལེ། ཡ་ཡ། ཡ་ཏོ་མང་པོ་ཡོད་ལེ། ཡོད་པིན་ན། ཐར་པ་མང་པོ་ཞིང་ཏངས་ལེ་ནང་མཉམ་པོ་སྨོ་སྤིན་ལེ། ཡ་ཡ་ཡ། སོན་སལ་སྤིན་སོན་སལ་ལེ། ཐར་པ་ཚང་མ་སལ་ལེ། སོན་པོ་སུས་བཏབས། ཨ་བི་ཌོ་ཀར་བཏབས། ཡ་ཡ་ཡ། ཡ་ཡ་ཕུན་ཚོགས་ཀྱི་ཟེ་ཐོང་ཏངས་ཉེ་རང་ངི་ཐོག་སྲུལ་ཏངས་སྤིན་ན། ཏེ་ནེ་ཉེ་རང་ངི་རུ་ཏར་ལ་ཡོང་སེ་ཟླ་ཙམ་སོང་ལེ། ཏར་ལ་ཟླ་གཉིས་དག་ས། ཧ་ལེ། ཟླ་གཉིས་དུག་སྤིན་ལེ། ཡ་ཡ་ཏེ་ཏར་ལ་ཉེ་རང་ལམ་བོ་སུས་ཏངས་གོ་མ་ཀ་ཟུག་བ་ཤེས། སྨོ་ཅེས་སི་ཐང་པོ་ཞག་ཡོང་སྤིན་ལེ། ཡ། ཏེ་ནེ་ཞིང་སྨོ་ཅེས་ཡོག་ལ་ཏེ་ནེ་ཏར་ལ་ཏེ་ནེ་ཙ་པིག་འབྲོག་ལ། སུའི་འབྲོག་ག་དུག་པ་ཉེ་རང་ཁང་པ། ཨ་ཞང་བསྟན་འཛིན་ནང་ཨ་མ་སྒྲོལ་དཀར་རི་ཁང་པ་དུག་ག་ལེ། ཨི་ཏར་རི་ཕུ་བ་ཐག་རིང་ཞོ་ད་ཨི་ཀ་ན་འབྲོག། ཨོ་ཐག་རིང་མ་ནོག་ལེ། ཡ། ཡ་སྐྱིད་པོ་རག་ལེ། སྐྱིད་པོ་རག་ལེ། མ་སྐྱིད་པོ། ཏེ་རུ་སུ་ཉེ་རང་གྲོང་པ་ཅིག་ཡོད་ད། ཅིག་ཅིག། ཡ་ཏེ་ནེ་ཁར་ཇི་ཅི་ཅི་སྐོལ་ལེ་ཉེ་རང་འབྲོག་ག། ཨོ་སྐྱུ་སྐོལ་སྤིན་ལེ། ཕ་བ་ནང་ཐུག་པ་སྐོལ་སྤིན་ལེ། ཉེ་རང་ཅོ། པག་ཐུག་ཀ་སྐོལ་སྤིན་ལེ། པ་བ་ཅོ་ཉན་ནེ་ད་ཉེ་རང་། ཉན་ཆེ་རག་ལེ། ཐུག་པ་ཉན་ནེ་ད། ཉན་ཆེ་རག། སྐྱུ་ཆུ་ཏ་ཡི་ཉན་ནེ་ད། ཉན་ཆེ་རག་ལེ། མ་ཞིམ་པོ་རག་ག། ཏ་གི་ཤ་མོ་ཙ་པིག་ཉན་ཆེ་རག་ལེ། ཡ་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 ཡ། ཡང་ཅི་འཐུང་ཅ་ག་ཟུག་འཐུང་ཉེ་རང་། ཅ་ཀན་ཏེ་མང་པོ་འཐུང་ང་ལེ་སྐོལ་ལ་ལེ། ཡ། ཉེ་རང་སྐྱོད་ཧེ་ལེ་སོ་ཇ་དོན། ཨོ་ང་ཡོན་ཡོན་ལེ་ཀ་ས་ཇུ་ཇུ་ང་ཐོ་རེ་ཡོན་ཧེ་ལེ། སྒོམ་ཆེན་པོ་ད་ཕྱི་རུ་རྒྱ་ལབ་ས་དང་། སེ་ལེམ་སེམ་པོ་ནང་དེ་རུ་ལུས། ནོ་མོ་ང་ཡི་ཡུམ་སྤ་བའི་ས་ལ་སྐྱོང་ཐེ། སྐུ་མཁར་རི་ནང་དེ་རུ་